འོ་ཇུ་ལེ། ད་ཡང་ཀ་ས་ཡ། ད་ཡང་ཏེ་ནེ་ང་ཏང་ད་མདང་མཆོད་རྟེན་ནི་ངོ་སྤྲོད་པོ་ད་དེ་རིང་ཐ་མ་བོ་དང་ཏེ་ནེ་མཇུག་མ་ཙོགས་པོ་ཨིན། ཨི་ཟུག་ག་ད་མ་ནེ་མང་པོ་ཞིག་ཞུས་ཏེ་མ་ནེ་ཚར་རྒྱུ་མེད་དེ་ནོག་མ་ནེ། ཉི་མ་15་ཟླ་བ་བཞུགས་ནང་ཚར་རྒྱུ་མི་རུག། ཨིན་ནའང་ད་མདོར་བསྡུས་ཤིག་ཅོས་ཏེ་དེ་རིང་ང་ཏང་ད་ཨི་ཀ་ང་ཏང་མཇུག་བསྡུས་ཏེ་ཨིན། འོ་ད་མདང་ང་ཏང་མཆོད་རྟེན་ནི་སྐོར་མ་མང་པོ་ཞིག་ཞུས་པིན་ཧ་ལ། ཀ་བོ་ཏེ་ནེ་དེ་བཞིན་གཤེགས་པའི་མཆོད་རྟེན་ལ་གདུགས་ཙམ་ཐོབ་ཅེས་ཡོད། ཆར་སྐྱེབས་ཡོད་དམ་མེད་ད། ཏེ་ནེ་ཉན་ཐོས་དགྲ་བཅོམ་པའི་མཆོད་རྟེན། ཏེ་ན་ནང་བཞིན་ཏེ་ནེ་ཉན་ཐོས་ཕྱིར་མི་འོང་། ཏེ་ན་ནང་བཞིན་ཏེ་ནེ་ཉན་ཐོས་ཕྱིར་འོང་བ་དང་། ཏེ་ན་ཙོགས་ལ་ཏེ་ནེ་ཉན་ཐོས་རྒྱུན་ཞུགས་དང་། ཏེ་རང་རང་ཏེ་ནེ་འབྲས་བུ་ཐོབ་པའི་རིམ་པ་དང་བསྟུན་ནས་མཛད་དེ་ཏེ་ནེ་དག་ས་ང་ཏང་དག་ས་ཅི་ཞུ་ཆོག་པ་ཆོས་འཁོར་ཧ་ལ་ལེ། ཆོས་འཁོར་ཞུ་ནང་འཁོར་ལོ་ཞུ་ནང་ཡ་གདུགས་ཞུ་ནང་ཏེ་ཐོབ་ཚུལ་མ་མང་པོ་ཞིག་མདང་ཞུས་པིན། ད་དེ་རིང་ཏེ་ནེ་དེང་དུས་མདང་དེ་རིང་ཡ་ཏེ་ནེ་ང་ཏང་མཁས་པ་རྣམས་ཀྱིས་མཆོད་རྟེན་ནི་རྣམ་གཞག་ཡང་གསུང་ཚུལ་བོ་མ་མང་པོ་ཡང་གསུང་ང་མཛད་འདུག་ཧ་ལ་ལེ། ཀ་ཟུག་མདང་དེ་རིང་ང་ཏང་འཛམ་བུ་གླིང་ངི་ནང་ང་ཏེ་ནེ་མཁས་པའི་དབང་པོ་རྣམས་ཀྱིས་མཆོད་རྟེན་ནི་སྐོར་རེ་རྣམ་གཞག་ཡང་མཛད་ཚུལ་བོ་ཀ་ཟུག་ཞིག་ཨིན་ནོག་ཞུ་ན། སྤྱིར་བཏང་ནེ་ཏེ་ནེ་ཁོང་རྣམས་ཀྱིས་ཏེ་ནེ་མཆོད་རྟེན་ནི་ལ་རིགས་མི་འདྲ་བ་བཞི་ལྔ་ཙོགས་ད་ཚང་མས་གསུང་ང་མཛད་འདུག་པ། འོ་ལ་ཏེ་ཙོགས་སེ་ཏེ་ནེ་རིགས་བཞི་དང་ལྔ་ད་མཆོད་རྟེན་ནི་རིགས་བཞི་ལྔའི་རྣམ་གཞག་ཙོགས་པོ་མང་པོ་ཞིག་གསུང་ང་མཛད། ཏེ་ནང་ནའང་ཏེ་ནེ་ང་ཏང་ད་ཁུངས་གཏུགས་ས་ཙོགས་པོ་དག་ས་ཀ་ལིང་ག་བོ་དྷི་ཇ་ཏ་ཀ་ཞུ་ཁན་ཡོད་ཀྱག། ཀ་བ་ཏེ་ནེ་ང་ཏང་ཏེ་ན་ཁུངས་གཏུགས་ཀ་མཛད་དེ་གསུང་ཁན་ཅིག་དང་། འོ་ད་ཏེའི་ནང་ང་ཏེ་ནེ་ང་ཏང་མཆོད་རྟེན་དང་པོ་འོ་ཏེ་ནེ་མཆོད་རྟེན་ནི་ཏེ་ནེ་དང་པོ་ཅི་ནོག་ཞུ་ན་ཏེ་ནེ་ང་ཏང་ཤ་རི་རིག་སྟུ་པ་ཞུས་ཏེ་ཤ་རི་ཀ་སྟུ་པ་ཞུས་ཏེ། ཀ་བ་ཏེ་ནེ་ཤ་རི་རིག་སྟུ་པའོ། ཏེ་ནེ་ཅི་ནོག་ཞུ་ན་གཙོ་བོ་ཏེ་ནེ་བཅོམ་ལྡན་འདས་སི་སྐུ་གདུང་རིང་བསྲེལ་བཞུགས་པའི་མཆོད་རྟེན་ལ་ཏེ་གསུང་ང་མཛད་འདུག། སྤྱིར་བཏང་ཏེ་ནེ་ང་ཏང་ཤ་རི་རིག་ཞུ་ཁན་བོ་ད་ང་ཏང་བོད་སྐད་དི་ནང་ལོགས་ཀ་ཏེ་ནེ་མཆོད་རྟེན་ནི་བོད་སྐད་དི་ནང་ང་ཏེ་ནེ་ང་ཏང་ལ་དྭགས་སྐད་བོད་སྐད་དི་ནང་ཏེ་ནེ་ང་ཏང་མཆོད་རྟེན་ནི་སྐོར་བཤད་དེ་དུས་ལ་ཏེ་ནེ་སྐུ་གདུང་ཤ་རི་རམ་ཟེར་ཏེ་ད་ལེ་ཤ་བ་རི་རམ་གསུང་ང་མཛད་འདུག། ཀ་བ་ཏེ་ནེ་བཅོམ་ལྡན་འདས་སི་སྐུ་གདུང་དང་། ཏེ་ནེ་ཏེ་ན་ནང་བཞིན་ང་ཏང་སྐུའི་གདུང་རུས་སོགས་རིང་བསྲེལ། འོ་ཏེ་ཚང་མ་ཏེ་ནེ་ང་ཏང་ཤ་རི་རམ་ཞུས། ཏེ་ནེ་ང་ཏང་ཞུས་ཏེ་ཏེ་ནེ་ཏེ་ཤ་རི་རམ་བཞུགས་ཤེས་སི་ཏེ་ནེ་ང་ཏང་སྐུ་གདུང་རིང་བསྲེལ་བཞུགས་པའི་ཏེ་ནེ་མཆོད་རྟེན་མོལ་ཏེ་ཏེ་ཟུག་ག་ཏེ་ནེ་གསུང་ང་མཛད་འདུག་ཧ་ལ་ལེ། ད་ཏེ་བོ་ཏེ་ནེ་བཅོམ་ལྡན་འདས་མྱ་ངན་ལས་འདས་པའི་རྗེས་སུ་ཏེ་ནེ་བཅོམ་ལྡན་འདས་སི་སྐུ་གདུང་རིང་བསྲེལ་བོ་ཆ་བརྒྱད་དེ་ནང་ང་བསྒོ་བ་མཛད་དེ་ཏེ་གུན་ལ་ཏེ་ནེ་མཆོད་རྟེན་བཞེངས་ང་མཛད་དེ། འོ་ད་ཏེ་གུན་ལ་ཏེ་ནེ་ཤ་རི་རམ་སྟུ་པ་ཞུ་ནང་ཡ་ཅི་ཏེ་ཞུ་ནང་ཡ་སྟུབ་ཞུ་ནང་འོ་ཏེ་ནེ་ཡང་ཅིག་ཅིག་ཡོང་འདུག་ལེ། ང་ཏང་པ་རི་བོ་གི་ཀ་སྟུ་པ་ཞུས་ཏེ་ཧ་ལ་ལེ། པ་རི་ཏེ་ནེ་བོ་གི་ཀ་སྟུ་པ་ཞུས་ཏེ་ད་ཏེ་བོ་ཏེ་ནེ་ང་ཏང་ཅི་ནོག་ཞུ་ན་ཏེ་ཞུ་ཁན་བོ་ཏེ་བཅོམ་ལྡན་འདས་སི་ང་ཏང་དག་ས་ད་རྫས་ཡོང་ཆོག་པ་ལེ། རྫས་ཁྱད་པར་ཅན་ཀ་བོ་ཏེ་ནེ་ན་བཟའ་ཙོགས་ལྷུང་བཟེད་ཙོགས། འོ་ད་ཏེ་ནེ་ང་ཏང་ཆོས་གོས་སྣམ་སྦྱར་ཙོགས། ཏེ་ནེ་ཙོགས་ལ་འཁར་གསིལ་ཙོགས། འོ་ད་བཅོམ་ལྡན་འདས་སི་ཏེ་ནེ་རྫས་ཁྱད་པར་ཅན་ཁོང་ངི་ཏེ་ནེ་ཏེ་གུན་ཏེ་ནེ་བཞུགས་སའི་ཕི་ཡ་ཏེ་ནེ་མཆོད་རྟེན་བཞེངས་ང་མཛད་འདུག། ད་ཏེ་བོ་ཏེ་ནེ་ང་ཏང་པ་རི་བོ་གི་ཀ་སྟུ་པའང་ཞུ་རུ་བ། དཔེར་ན་ཏེ་ནེ་སྔོན་མ་བཅོམ་ལྡན་འདས་སི་ཏེ་ནེ་ལྷུང་བཟེད་བཞུགས་པའི་མཆོད་རྟེན་དག་ས་ང་ཏང་ཨབ་གྷ་ནི་སྟན་ལ་ཡོད་དེ་ནོག་ལེ། ཨབ་གྷ་ནི་སྟན་ཏེ་ནེ་དེང་སང་ང་ཏང་ཏེ་ནེ་པ་ཀི་སི་ཐན་ནི་པེ་ཤ་ཝར་ལ་ཏེ་ནེ་ང་ཏང་དག་ས་ཅིག་གི་ཀ་མཇལ་ཏེ་ཡོད་འགྲོ། ང་ཏང་དྲ་རྒྱ་གུན་ནི་ནང་ཕེས་བུག་གུན་ནི་ནང་ངོ་དེབ་གུན་ནི་ནང་མཇལ་ཏེ་ཡོད་འགྲོ། ཀ་བོ་ཏེ་ནེ་ཞིག་གསོ་ཕུལ་ལ་མཛད་དེ་པ་ཏེ་ནེ་སྒོར་སྒོར་ཙོགས་ཧ་ལེ། བདེན་པའི་ཏེ་ནེ་ལྷུང་བཟེད་དེ་བཟོས་ཏེ་ནང་འོ་ད་ལྷུང་བཟེད་ཁལ་བུ་ག་ས་ལ་མཛད་ཁན་ནི་བཟོས་ཏེ་ནང་བདེན་པའི་བཞེངས་ང་མཛད་དེ་ཡོད་དེ་ནོག། ཏེ་དག་ས་པ་ཀི་སི་ཐན་ནི་པེ་ཤ་ཝར་ལ་ད་ང་ཏང་དངོས་སུ་མཇལ་རྒྱུ་ཡོད་ཀྱག། འོ་ཏེ་ཕྱོགས་གུན་ལ་ཨབ་གྷ་ནི་སི་ཐན་དང་པེ་ཤ་ཝར་ཕྱོགས་གུན་ལ་ཏེ་ནེ་འོ་ཏེ་གུན་བཞེངས་ང་མཛད་དེ་ཡོད་ཀྱག། ཏེ་ལྟ་བུའི་མཆོད་རྟེན་ལ་ཏེ་ནེ་ང་ཏང་དག་ས་པ་རི་ཏེ་ནེ་བོ་གི་ཀ་སྟུ་པ་ཞུས་ཏེ་ཏེ་བོ་གསུང་ང་ནོག། ཏེ་ནེ་ཡང་ཅིག་ཅིག་ཏེ་ནེ་ང་ཏང་ཨུ་དེ་སི་ཀ་སྟུ་པ་ཞུས་ཏེ་ཀ་བོ་ན་ཏེ་ནེ་བཅོམ་ལྡན་འདས་སི་གཙོ་བོ་ཏེ་ནེ་མཛད་པ་ཁྱད་པར་ཅན་དང་འབྲེལ་ཏེ་ འབྲེལ་བ་ཏེ་ནེ་ཏེ་ཞུ་བ་ནོག་ལ། དཔེར་ན་སྐུ་བལྟམས་པའི་གནས་ལ་བཞེངས་མཛད་མཁན་ནི་མཆོད་རྟེན་དང་ཡ་ཆོས་འཁོར་བསྐོར་བའི་གནས་ལ་བཞེངས་མཛད་མཁན་ནི་མཆོད་རྟེན་དང་ཡ་སངས་རྒྱས་པའི་གནས་ལ་བཞེངས་མཛད་མཁན་ནི་མཆོད་ཡ་མྱ་ངན་ལས་འདས་པའི་འོ་ད་ཏེ་བོ་ཏེ་ནེ་རིམ་པ་དང་བསྟུན་པའི་སྒོ་ནེ་ཏེ་ནེ་ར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 ེ་ཏེ་ནེ་ཡོད་ཟུག་ག་མཛད་དེ་བཞེངས་མཛད་མཁན་ནི་མཆོད་རྟེན་ཀུན་ལ་ཏེ་ནེ་ང་ཏང་ཨུ་དེ་སི་ཀ་སྟུ་པ་ཏེ་ཟུག་ག་ཞུ་ནོག། ད་ཏེ་ན་ཙོགས་ལ་ཏེ་ནེ་ཡང་ང་ཏང་མཆོད་རྟེན་ཡང་མ་ནི་མ་ཏེ་ཙོགས་སྣ་མ་མང་པོ་ཞིག་ཡོད་ཀྱག། ད་ཏེ་མཆོད་རྟེན་ཀུན་ཏེ་ནེ་དེང་སང་ང་ཏང་མཇལ་རྒྱུ་ཡོད་དེ་ནོག། ད་ཏེ་ནང་ནེ་ཡང་དག་ས་ང་ཏང་བདེ་གཤེགས་མཆོད་རྟེན་བརྒྱད་དང་སྐུ་གདུང་ཆ་བརྒྱད་ཟེར་མཁན་ཅིག་ཡོད་དེ་ནོག། ད་ལེ་ཏེ་བོ་ང་ཅི་ཡང་ཏེ་ནེ་ཞུས་ཏེ་ཡོད། ད་ཨིན་ནའང་ཨིན་ན་ཙ་པིག་ཞིག་འཕྲོས་ཐུག་བཏང་ན་འོ་ད་དག་ས་ང་ཏང་བདེ་གཤེགས་མཆོད་རྟེན་བོ་ཏེ་ནེ་གཙོ་བོ་བཅོམ་ལྡན་འདས་སི་ཏེ་ནེ་མཛད་པ་ཧ་ལ་ལེ་ཁྱད་པར་ཅན་ཀུན་ཏེ་ནེ་དྲན་རྟེན་མཛད་ཅེས་དང་། ཏེ་ནེ་ཏེ་དྲན་རྟེན་ནི་ཆེ་ཕི་ཡ་ཏེ་ནེ་བཞེངས་མཛད་མཁན་ཀུན་ལ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་བདེ་གཤེགས་མཆོད་རྟེན་ཞུས་ཏེ་ཧ་ལ། ཡ་མིན་ན་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་ང་ཏང་རྗེས་སུ་དྲན་ཅེས་སི་ཕི་ཡ་རྗེས་དྲན་མཛད་ཅེས་སི་ཕི་ཡ་བཞེངས་མཛད་མཁན་ཀུན་ཨིན་ནོག་ཞུ་ཅེས་ནོག་ཧ་ལ། ཏེ་བོ་ད་ཏེ་བོ་ཙོགས་སེ་འོ་ཏེ་ད་བདེ་གཤེགས་མཆོད་རྟེན་བརྒྱད་དང་སྐུ་གདུང་ཆ་བརྒྱད་ཟེར་ཏེ་ད་གཉིས་སི་ནང་ཏེ་ཙོགས་ཤིག་ང་ཏང་གོ་དགོས་ཟེར་ཀྱག། རྣམ་པ་གཉིས་ཙོགས་ཤིག་ནང་ཏེ་ནེ་གསུང་ཚུལ་བོ་ཏེ་ཟུག་ཤིག་ཡོད་དེ་ནོག། དཔེར་ན་དག་ས་ང་ཏང་མཆོད་རྟེན་ནི་ད་ང་ཏང་འཕགས་པ་དགེ་འདུན་འཕེལ་ལི་མཛད་པའི་ཏེ་ནེ་ལི་ཡུལ་ལུང་བསྟན་པའི་མདོ་ཞུ་ཡོད་དེ་ནོག་པ་ལེ། འོ་ཏེ་དང་ཏེ་ནེ་འཕགས་པ་དག་ས་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་པའི་མཛད་པའི་ཏེ་ནེ་གནས་ཆེན་པོ་བརྒྱད་དེ་ཏེ་ནེ་མཆོད་རྟེན་ལ་ཏེ་ནེ་བསྟོད་པ་ཡོད་དེ་ནོག། ད་ཏེ་ཡུན་ཏེ་ནེ་ཁག་གཉིས་སི་ནང་ང་ཏང་ཨི་ཟུག་ག་ཅི་ཞུ་ན་ཁག་གཉིས་སི་ནང་ཏེ་ཟུག་གསུང་བ་མཛད་དེ་ཡོད་དེ། ད་ཏེ་ནང་ན་ཏེ་ནེ་དེ་རིང་དག་ས་ངས་ཏེ་ནེ་འཕགས་པ་དགེ་འདུན་འཕེལ་ལི་མཛད་པའི་ཏེ་ནེ་ལི་ཡུལ་ལུང་བསྟན་པའི་མདོའི་ནང་ང་ཏེ་ནེ་ལུམ་བི་ནི་རུ་ཏེ་ནེ་སྐུ་བལྟམས་པའི་མཆོད་རྟེན་ཆེན་པོ་ཞིག་བཞེངས་མཛད་ཀྱག། རྡོ་རྗེ་གདན་དུ་མངོན་པར་རྫོགས་པ་སངས་རྒྱས་པའི་མཆོད་རྟེན་བཞེངས་མཛད་ཀྱག། རྒྱལ་པོའི་ཁབ་ཏུ་ཏེ་ནེ་ང་ཏང་བདུད་བཏུལ་བའི་ཏེ་ནེ་ས་ཏེ་ནེ་མཆོད་རྟེན་ཆེན་པོ་ཞིག་བཞེངས་མཛད་ཀྱག། ཏེ་ནེ་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཏེ་ཏེ་ནེ་བདུན་ཕྲག་བདུན་ཆོས་མ་གསུང་བ་བཞུགས་ཏེ་ཏེ་ནེ་ལྷ་ཚངས་པས་ཏེ་ནེ་སངས་རྒྱས་ལ་ཆོས་ཀྱི་འཁོར་ལོ་བསྐོར་བར་ཏེ་ནེ་གསོལ་བ་བཏབ་པའི་མཆོད་རྟེན་ཡོད་དེ་ནོག། ཏེ་ནེ་ཝཱ་ར་ཎ་སིར་དྲང་སྲོང་ལྷུང་བ་རི་དྭགས་ཀྱི་ནགས་ལ་ཏེ་ནེ་བཅོམ་ལྡན་འདས་སི་ཏེ་ནེ་ཆོས་འཁོར་བསྐོར་བའི་ཏེ་ནེ་ཆོས་འཁོར་མཆོད་རྟེན་ཆེན་པོ་ཞིག་བཞེངས་མཛད་དེ་ཡོད་ཀྱག། ཏེ་ནེ་ཡུལ་ཀོ་ས་ལར་ཀ་ཡེ་ཏེ་ནེ་མཉན་ཡོད་ལ་མཉན་ཡོད་དེ་གྲོང་ཁྱེར་ལ་ཏེ་ནེ་མུ་སྟེགས་པ་དང་མཉམ་པོ་ཏེ་ནེ་ང་ཏང་ཆོ་འཕྲུལ་འགྲན་ན་མཛད་དེ་ཏེ་ནེ་ཆོ་འཕྲུལ་བསྟན་པའི་མཆོད་རྟེན་ཆེན་པོ་ཞིག་བཞེངས་མཛད་དེ་ཡོད་ཀྱག། ཏེ་ནེ་ཙོགས་ལ་ང་ཏང་དག་ས་ཡུལ་ལ་བབས་ཀ་བ་སང་ཀ་ས་ཞུ་ནོག། ཏེ་སང་ཀ་ས་ཏེ་ནེ་སང་ཀ་སའི་གྲོང་ཁྱེར་ལ་ཏེ་ནེ་ལྷ་ཡུལ་ནེ་ཏེ་ནེ་ང་ཏང་དག་ས་སུམ་ཅུ་རྩ་གསུམ་མའི་གནས་ནེ་ཏེ་ནེ་མི་ཡུལ་དུ་ཕེབས་པའི་ཏེ་ནེ་མཆོད་རྟེན་ང་ཏང་ལྷ་བབས་མཆོད་རྟེན་ཆེན་པོ་ཞིག་བཞེངས་མཛད་ཀྱག། ཏེ་ནེ་ང་ཏང་རྩྭ་མཆོག་གྲོང་དག་ས་ང་ཏང་ཀུ་ཤི་ན་གར་ཡ་ཀུ་ཤི་ན་ར་ཞུ་ནོག། ཏེ་རུ་ཏེ་ནེ་སྟོན་པ་བཅོམ་ལྡན་འདས་ཏེ་ནེ་ཤིང་སཱ་ལའི་བར་ལ་ཏེ་ནེ་བཅོམ་ལྡན་འདས་མྱ་ངན་ལས་འདས་པའི་ཚུལ་བསྟན་ན་མཛད་མཁན་ནི་མཆོད་རྟེན་ཏེ་ཟུག་མ་མང་པོ་ཞིག་དག་ས་ང་ཏང་བཞེངས་མཛད་དེ་འོ་ད་ཏེ་བོ་ཏེ་ནེ་ང་ཏང་བདེ་བར་གཤེགས་པའི་མཆོད་རྟེན་བརྒྱད་ཞུ་ནོག། ད་ཏེ་ནང་ནའང་དག་ས་ང་ཏང་ཐ་མ་ཐ་མ་བོ་བརྒྱད་པའོ་རྩྭ་མཆོག་གྲོང་ཡ་ཀུ་ཤི་ན་ར་ཡ་ཀུ་ཤི་ན་གར་ལ་ཀ་བོ་ཏེ་ནེ་ཤིང་སཱ་ལའི་བར་ལ་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་ཏེ་ནེ་དྲན་རྟེན་ནི་མཆོད་རྟེན་བོ་ཏེ་ནེ་ད་འོ་ཏེ་བོ་ཏེ་ནེ་ང་ཏང་སྐུ་གདུང་ཆ་བརྒྱད་ཞུ་སྟེ་ད་ཏེ་བདེན་པའི་ཏེ་ནེ་འོ་ཏེ་བོ་ཏེ་ནེ་སྐུ་གདུང་ཆ་བརྒྱད་ཏེ་ན་གོ་བ་མཛད་མཁན་བོ་དག་ས་ང་ཏང་མྱང་འདས་མཆོད་རྟེན་བོ་ནོག་ད་ལེ། སྐུ་གདུང་ཆ་བརྒྱད་དེ་མཆོད་རྟེན་བོ་མྱང་འདས་ཟེར་ནོག་ཧ་ལ་ལེ། མྱ་ངན་ལས་འདས་པའི་མཆོད་རྟེན། དཔེར་ན་སྐུ་གདུང་ཆ་བརྒྱད་དེ་མཆོད་རྟེན་བོ་ཏེ་ནེ་ང་ཏང་ཆ་བརྒྱད་དེ་ན་གོ་བ་མཛད་ཀྱག་པ། སྔན་མ་བཅོམ་ལྡན་འདས་ཏེ་ནེ་སྐུ་མྱ་ངན་ལས་འདས་པའི་ཏེ་ནེ་ཏེ་རིང་བསྲེལ་དང་ཏེ་ནེ་སྐུའི་གདུང་རུས་ཚང་མ་ཏེ་ནེ་ཡུལ་བརྒྱད་དེ་རྒྱལ་པོ་རྣམས་ལ་ཏེ་ནེ་ཏེ་ཟུག་ག་ཚིར་ཚིར་ལ་གོ་བ་མཛད་ཀྱག་པ། འོ་ད་ཏེ་དུས་ལ་ཏེ་ནེ་དག་ས་ང་ཏང་ལོ་རྒྱུས་ཙ་པིག་ཞིག་ཞུ་ན་དཔེར་ན་བཅོམ་ལྡན་འདས་ཡུལ་རྩྭ་མཆོག་གྲོང་ཡ་ཀུ་ཤི་ན་གར་ཡ་ཀུ་ཤི་ན་ར་ཧ་ལ་ཤིང་སཱ་ལའི་ཏེ་ནེ་གཟུངས་ཀྱི་དབུས་སུ་མྱ་ངན་ལས་འདས་པའི་ཚུལ་བསྟན་པའི་སྐབས་སུ་ཏེ་དུས་སུ་ཏེ་ནེ་རྩྭ་མཆོག་གྲོང་གི་ཧ་ལ་ལེ་མི་ཀུན་གྱི་འོ་ཏེ་ད་མི་ཀུན་གྱི་ད་ཏེ་ཀུན་ལ་འོ་ཏེ་དག་ས་ང་ཏང་རྩྭ་མཆོག་གྲོང་ང་བཞུགས་མཁན་ནི་ཏེ་མི་ཀུན་ལ་ཏེ་ནེ་བརྒྱད་ཀྱི་མི་ཞུས་ཏེ་ཏེ་རེ་རྒྱ་གར་སྐད་དེ་ན་མ་ལ་ཟེར་ཅེན་པ་ལེ། མ་ལ་བརྒྱད་ཀྱི་མི་ཁོང་ནི་ཏེ་ནེ་མ་ལ་ཀུན་ནི་བཅོམ་ལྡན་འདས་སི་ཏེ་ནེ་སྐུ་གདུང་བོ་ཏེ་ནེ་ང་ཏང་མེ་ཡ་ཞུགས་འབུལ་ཕུལ་ལ་མཛད་དེ་ཏེ་རྗེས་སུ་ཏེ་ནེ་སྐུ་གདུང་ཤ་རི་རམ་ཧ་ལ་ལེ་ཤ་རི་རམ་མང་པོ་ཏེ་ནེ་ཕེབས་ཏེ་ཏེའོ་ཏེ་ནེ་རྗེས་སུ་ཏེ་རིན་པོ་ཆེ་སྣོད་ཅིག་གི་ནང་ང་བོར་ར་མཛད་དེ་ཏེ་ནེ་བདེན་པ་མཆོད་པ་ཅོ་ཅེས་སི་ཕི་ཡ་ ཏེ་ནེ་ཁོང་ནི་མ་ཧྲན་ཏེ་སྲུངས་ཏེ་ད་མ་ནེ་ཡང་གཞན་མའི་རྒྱལ་ཁབ་པའི་མི་དང་ཡང་གུན་ནི་ཏེ་ནེ་མ་ནེ་ལྐོག་སྟེ་ཁྱེར་རེ་མཚམས་ཏེ་ཏེ་བོ་མ་ནེ་པ་ཅ་ར་ཡི་མིག་མང་པོ་མཛད་དེ། འོ་ད་རྒྱལ་པོ་གུན་ནི་ཏེ་ནེ་བཅོམ་ལྡན་འདས་མྱ་ངན་ལས་འདས་པ་ཐོས་ཏེ་ཏེ་ནེ་རྒྱལ་པོ་ཚང་མ་ཏེ་ཀ་འདུས་ཏེ་ཏེ་ནེ་རྩྭ་མཆོག་གྲོང་ཀུ་ཤི་ན་ར་ཏེ་ནེ་རྒྱལ་པོ་གུན་ནི་སྐུ་གདུང་རིང་བསྲེལ་ཏེ་ནེ་ཁོང་ང་གོས་སེ་ཏེ་ད་ཏེ་ནེ་དག་ས་ཏེ་བོ་ནོག་པ། དཔེར་ན་སེར་སྐྱའི་གྲོང་གུན་ནི་ཏེ་ནེ་སེར་སྐྱའི་གྲོང་གུན་ནི་ཏེ་བོ་ཟེར་ནོག། ཏེ་ནེ་ཁོང་ཏེ་ནེ་ཀ་པིལ་ཝ་སྟུ་པ་སེར་སྐྱ་པ་ཨིན། ཏེ་ནེ་སེར་སྐྱ་པ་ང་ཞ་ཏེ་ནེ་སྟོན་པ་བཅོམ་ལྡན་འདས་དང་ཏེ་ནེ་རྒྱུད་གཅིག་པའི་ཏེ་ནེ་ཅིག་ཨིན། སྐྱོད་པ་བཅོམ་ལྡན་འདས་སི་ཏེ་ནེ་སྐུ་གདུང་རིང་བསྲེལ་བོ་ཏེ་ནེ་ང་ཞ་དབང་ཨིན། ང་ཞ་གོས་སེ་ཟེར་ཁན་དང་། ཏེ་ན་ཙོགས་ལ་ཡང་ཁ་ཅིག་གི་ཏེ་ནེ་ཡང་དག་ས་ཁ་ཏི་ཡ་ཟེར་ནོག་པ་ལེ། ཁ་ཏི་ཡའི་རིགས་གུན་ནི་ཏེ་ནེ་ང་ཞ་གོས་སེ་ཅི་ཟེར་ན་བཅོམ་ལྡན་འདས་ང་ཞ་ཁ་ཏི་ཡའི་རིགས་གཅིག་པ་ཨིན། ཏེ་ནེ་སྐུ་གདུང་རིང་བསྲེལ་ང་ཞ་གོས་སེ་ཏེ་ན་ཙོགས་ལ་ད་གང་ཀ་ཟུག་ཞིག་ཨིན་ན་མ་ནེ་ཚང་མས་ཏེ་ནེ་སྐུ་གདུང་རིང་བསྲེལ་ལི་ཕི་ཡ་ཏེ་ནེ་པ་ད་མང་པོས་ང་ཞ་གོས་སེ་ང་ཞ་གོས་སེ་ཏེ་ཚང་མས་ཟེར་ཅིག་ན་ཏོ་ད་ཏེ་སྐབས་སུ་ཏེ་ནེ་དག་ས་ང་ཏང་བྲཱ་མན་དོ་རོ་ན་ཡོད་ནོག་པ། ཏེ་བྲམ་ཟེ་བྲེ་བོ་དང་མཉམ་པ་ཟེར་ཁན་བོ། ཏེ་ནེ་བྲམ་ཟེ་བྲཱ་མན་དོ་རོ་ན་བྲམ་ཟེ་བྲེ་བོ་བཞུགས་ཁན་བོས་ཏེ་ནེ་རིན་པོ་ཆེ་སྣོད་ཅིག་གི་ནང་པ་རྒྱང་མཛད་དེ། ཏེ་རིང་བསྲེལ་བོ་ཏེ་ནེ་ཁོང་ནི་རྒྱལ་པོ་བརྒྱད་ལ་ཏེ་ནེ་ཆ་བརྒྱད་དེ་ན་གོས་ཏེ་སལ་པིན་མོལ་ལ་ནོག། ད་ཏེའི་སྟིང་ནེ་ཏེ་ནེ་བྲམ་ཟེ་དོ་རོ་ནེ་ད་ཀ་བ་ཏེ་ནེ་བྲམ་ཟེ་བྲེ་བོ་དང་མཉམ་པའི་ཏེ་ནེ་ཁོང་རང་ཡང་ཏེ་ནེ་ད་བཅོམ་ལྡན་འདས་སི་ཏེ་ནེ་སྐུ་གདུང་ང་མཆོད་པ་ཕུལ་ལ་མཛད་ཅེས་སི་ཕི་ཡ་ཏེ་ནེ་ངའང་གོས་སེ་མོལ་ཏེ་དག་ས་སྐུ་གདུང་རྒྱང་ཁན་ནི་དག་ས་ད་བུམ་པ་ཡོད་ཀྱག་པ། ད་ཏེ་བུམ་པ་རིན་པོ་ཆེ་བཞེངས་ཏེ་ཡོད་ཀྱག་པ། ཏེ་བུམ་པའོ་ཏེ་ནེ་ང་གོས་སེ་མོལ་ཏེ་ཏེ་ནེ་ཏེ་བོའི་ནང་ང་གོས་ཟ་ནེ་ཏེ་ནེ་རྒྱལ་པོ་བརྒྱད་ལ་རེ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 ་ད་ཏེ་ཁོང་ནང་ཏེ་ནེ་ཏེ་ན་སྐུ་གདུང་ཅིག་འབོར་ཁག་ཟེར་ཏེ་ཏེ་ནེ་ཏེ་ཁོང་ལ་ཐོབ་ཁག་ཟེར་ཡོད་ནོག། འོ་ད་ཏེ་ན་ཙོགས་ལ་ཡང་དག་ས་ང་ཏང་ཏེའི་སྟིང་ནེ་ཏེ་ནེ་བྲམ་ཟེ་ན་གྲོ་དྷ་ཟེར་ཁན་བོ་ཕེབས་ཏེ་ཏེ་ནེ་ཏེ་བྲམ་ཟེ་ན་གྲོ་དྷས་ངའང་ཏེ་ནེ་སྟོན་པ་བཅོམ་ལྡན་འདས་སི་སྐུ་གདུང་རིང་བསྲེལ་ལ་མཆོད་པ་ཕུལ་ཅེས་ལ་གོས་སེ་ཟེར་པ། འོ་ད་ཏེ་ནེ་ཏེ་དུས་ལ་ཏེ་ནེ་བྲམ་ཟེ་དོ་རོ་ནེ་ད་སྐུ་གདུང་རིང་བསྲེལ་ཚང་མ་ནི་རྒྱལ་པོ་བརྒྱད་དང་ཚང་མ་ལ་གོ་ཚར་ཏེ་མེད། ཏེ་ནེ་ཉེ་རང་ང་ཅང་ཐོབ་ཅེས་མེད་ཟེར་ར་ཅིག་ན་ཏེ་ནེ་དག་ས་སྐུ་གདུང་རིང་བསྲེལ་སལ་ལ་མཛད་ཁན་ནི་ཏེ་ནེ་ཐལ་བ་དང་ཏེ་ནེ་དག་ས་ང་ཏང་ད་སྐུ་གཟུགས་ལ་ཏེ་ནེ་དག་ས་སྐུ་རས་ཡོད་དེ་ནོག་པ། ཏེ་རས་སུ་ཚིག་མ་ཚིག་ག་ཙོགས་ཡོད་ཀྱག་པ། འོ་ད་ཏེའོ་གོས་ན་ནི་ཏེ་ཁྱེ་རང་ཁྱེར་མོལ་ཏེ་ཏེ་ནེ་ཁོང་ནེ་ཏེ་ནེ་སྟོན་པ་བཅོམ་ལྡན་འདས་སི་སྐུ་གདུང་ལ་ཞུགས་འབུལ་མེ་ཕུལ་ཁན་ནི་ཏེ་ནེ་དག་ས་ང་ཏང་ཐལ་བ་དང་ཏེ་ནེ་ན་བཟའ་ཏེ་ཚིག་ཁན་མ་ཚིག་ཁན་ཚང་མ་ཏེ་ནེ་ཏེ་བ་ཏེ་ནེ་པ་ཉ་ར་མཛད་དེ། ཏེ་ནེ་ཏེ་ཀ་ནེ་འོ་ཏེ་བྲམ་ཟེ་ན་གྲོ་དྷས་ཏེ་ནེ་སྐུ་གདུང་པ་ཏེ་ནེ་བཞེངས་མཛད་དེ་ཏེ་ནེ་ཁོང་ནེ་ཏེ་བ་མཆོད་པ་ཕུལ་ཁན་དང་ཏེ་ཟུག་མ་མང་པོ་ཞིག་འོ་ཟུག་ག་བྱུང་ཁག་ཞུ་ཡ་ནོག། ད་ཅི་ན་ཏེ་བ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ང་ཏང་སོལ་བའི་མཆོད་རྟེན་ཞུས་ཏེ། ད་ང་ཏང་ཏེ་ཟུག་ག་ཞུ་རྒྱུ་མང་པོ་ཡོད་ཀྱག་ཧ་ལ་ལེ། ཏེ་ན་ནང་བཞིན་འདི་ཏེ་ནེ་རྒྱལ་པོ་བརྒྱད་དེ་བཞེངས་མཛད་ཁན་ནི་ཏེ་ནེ་སྐུ་གདུང་ཆ་བརྒྱད་དེ་ཏེ་ནེ་མཆོད་རྟེན་གུན་ཏེ་ནེ་བྲམ་ཟེ་བྲེ་བོ་དང་མཉམ་པའི་ཏེ་ནེ་རིང་བསྲེལ་བཞུགས་པའི་མཆོད་རྟེན། ཏེ་ན་ཙོགས་ལ་ཏེ་ནེ་བྲམ་ཟེ་ན་གྲོ་དྷ་བཞེངས་མཛད་ཁན་ནི་ཏེ་ནེ་སོལ་བ་དང་དག་ས་ཐལ་བའི་མཆོད་རྟེན། འོ་ཏེ་ཚང་མ་ཏེ་ནེ་ཚིར་ཚིར་ལ་ཏེ་ཟུག་ག་སྟིང་ནེ་བིང་ང་མཛད་ཁན་ནི་ཏེ་ཟུག་མ་མང་པོ་ཞིག་ཏེ་ནེ་བྱུང་པིན་ཞུ་ཡ་ནོག། ད་ཨིན་ན་ཡང་ཏེ་ནེ་ད་ཨི་བ་ན་ཏེ་ནེ་ང་ཏང་དག་ས་མ་ནེ་ཞུ་ཅེས་ལ་ཏེ་ནེ་མ་མང་པོ་དཔེར་ན་ང་ཏང་ད་ཏེ་གུན་ཡུལ་རྩྭ་མཆོག་གྲོང་ཀ་བ་ཀུ་ཤི་ན་ར་ཀུ་ཤི་ན་གར་ལ་ཏེ་ནེ་བརྒྱད་ཀྱི་མི་ཟེར་ཏེ་ཏེ་ནེ་མ་ལ་སྐུ་ནེ་མཆོད་རྟེན་བཞེངས་པིན་མི་འདུག་བ། ཡང་ཏེ་ན་ཙོགས་ལ་ང་ཏང་ཏེ་ནེ་ཡང་ཡུལ་སྡིག་པ་ཅན་ཞུ་ནོག། ད་ནེ་ཡུལ་སྡིག་པ་ཅན་ཀ་བ་པ་བ་ཟེར་ནོག། ཏེ་ནེ་པ་བའི་མི་གུན་ནི་ཏེ་ནེ་ཁོ་རང་ཡང་པ་བ་ཟེར་ས་ཏེ་ནེ་མཆོད་རྟེན་བཞེངས་པིན་མོལ་དུག། ཏེ་ནེ་ཡུལ་རྟོག་པ་ཡོད་པ་ཟེར་ནོག། ཨ་ལ་ཀ་པ་ཟེར་ནོག། ཨ་ལ་ཀ་པ་འོ་ནི་ཏེ་ནེ་རྒྱལ་པོའི་རིགས་སི་ཨིན་པ་སང་ཏེ་འོ་ནི་ཏེ་ནེ་རྒྱལ་པོའི་རིགས་སི་ཏེ་ནེ་བུ་ལི་ཞུ་ཁན་ནི་ཏེ་ནེ་མི་རྣམས་ཀྱི་ཁོ་རང་མཆོད་རྟེན་བཞེངས་པིན་མོལ་དུག། ཏེ་ནེ་ཡུལ་དགའ་བྱེད་ཚལ་ཟེར་ནོག། ཀ་བ་ང་ཏང་ར་མ་ག་མ་ཞུས་ཏེ་ཏེ་བོ་རྒྱལ་རིགས་ཀ་བོ་ཏེ་ནེ་ཀོ་ས་ལ་ཨིན་ནོག་པ། ཀོ་ས་ལ་ཀོ་ལི་ཡ་ཞུ་ནོག། ཀོ་ས་ལ་མ་ནོག་ཧ་ལེ། ཀོ་ལི་ཡ་གུན་ནི་ཏེ་ནེ་ཁོ་རང་མཆོད་རྟེན་བཞེངས་པིན་མོལ་ལོ། ཏེ་ནེ་ཡུལ་ཁྱབ་འཇུག་གླིང་ཟེར་ནོག། ཏེ་ནེ་ང་ཏང་བིཤ་ནུ་དི་པ་གུན་ནི་ཏེ་ནེ་ཡ་བིཤ་ནུ་དི་པའང་ཡ་ཁ་ཅིག་གི་ཏེ་ནེ་བི་ཏ་པི་ཏ་དི་པ་ཟེར་ནོག་པ། བི་ཏ་དི་པ་དི་པ་ཁོང་ནི་ཏེ་ནེ་བྲམ་ཟེ་གུན་ནི་ཀ་བོ་ཏེ་བྲཱ་མན་ཀྱང་གུན་ནོག། བྲམ་ཟེ་རྣམས་ཀྱི་ཏེ་ནེ་མཆོད་པའི་རྟེན་ཡང་ཁོང་རང་པའི་བཞེངས་པིན་མོལ་དུག། ཏེ་ནེ་ཡུལ་ཡངས་པ་ཅན་ཀ་བོ་ཏེ་ནེ་བེ་ཤ་ལི་ཡ་འོ་ཏེ་ནེ་ལི་ཙ་བི་དྲི་མ་མེད་པ་རྣམས་ཀྱི་མཆོད་རྟེན་བཞེངས་པིན་མོལ་དུག། ཏེ་ནེ་ཡུལ་རྒྱལ་པོའི་ཁབ་མ་ག་དྷ་པ་འོ་ནི་ཏེ་ནེ་རྒྱལ་པོ་མ་སྐྱེས་དགྲ་ཀ་བོ་ཨ་ཇ་ཤུ་ཏྲུ་ ཏེ་ནེ་ཨ་ཇ་ཤ་ཏྲུ་ཁོང་ནི་ཏེ་ནེ་མཆོད་རྟེན་བཞེངས་པིན་མོལ་དོ། འོ་ན་ཙོགས་ལ་ཏེ་ནེ་ཡུལ་བརྒྱད་ཀྱི་རྒྱལ་པོ་རྣམས་ཀྱི་སོ་སོའི་ཏེ་ནེ་མཆོད་རྟེན་ཏེ་ཟུག་ག་བཞེངས་མཛད་དེ་ཏེ་ནེ་སྐུ་གདུང་ཆ་བརྒྱད་ཞུ་ཁན་པོ་ད་ཏེ་ཟུག་ག་ཏེ་ནེ་བིང་ཅག། དེང་སང་ཏེ་ནེ་མཆོད་རྟེན་ཏེ་གུན་བདེན་པའི་ཏེ་ནེ་མཇལ་ཅེས་ཁ་ཅིག་ཡོད་དེ་ནོག། ཁ་ཅིག་ས་ཡོག་ག་ཡོད་དེ་ནོག། ཁ་ཅིག་ཏེ་ནེ་ཤུལ་ཙམ་མ་ནེ་མེད་ཀྱག་ཞུ་ནོག། ད་ཏེ་ནང་ནེ་ཏེ་ནེ་དག་ས་ང་ཏང་ནེ་པ་ལི་ནང་ང་དག་ས་བཞུགས་ཏེ་ཡོད་ཞུ་ནོག། དག་ས་ཨ་ལ་ཀ་པ་མེ་ན་ལེ་ཡ་ཨ་ལ་ཀ་པ་མ་ནོག། དག་ས་ང་ཏང་ར་མ་ག་མ་ཞུ་ཁན་པོ་ག་ཅེ་ཚལ་ཞུ་ཁན་པོ་དག་ས་ནེ་པ་ལི་ནང་ཤུལ་ང་ཏང་མཇལ་ཅེས་ཡོད་མོལ་དུག་ག། འོ་ད་ཏེ་ན་ཙོགས་ལ་སྐུ་གདུང་ཆ་བརྒྱད་དེ་མཆོད་རྟེན་ཞུ་ན་ཡ་ཡུལ་ཏེ་ནེ་ཡུལ་བརྒྱད་ཀྱི་རྒྱལ་པོ་རྣམས་ཀྱིས་བཞེངས་ཁན་ནི་ཏེ་ནེ་བཅོམ་ལྡན་འདས་སི་སྐུ་གདུང་རིང་བསྲེལ་བཞུགས་པའི་མཆོད་རྟེན་ཏེ་ཟུག་མ་མང་པོ་ཞིག་ང་ཏང་ཡོད་ཀྱག། ཏེ་ནེ་བྲམ་ཟེ་བྲེ་བོ་དང་མཉམ་པའི་བྲཱ་མ་ཀ་བ་བྲཱ་མ་ནི་ཡུལ་བརྒྱད་ཀྱི་རྒྱལ་པོ་བརྒྱད་དེ་མཆོད་རྟེན་ཏེ་ཟུག་ཏེ་ཙོགས་མ་མང་པོ་ཞིག་ང་ཏང་དག་ས་ང་ཏང་མཇལ་ཅེས་ལ་ད་ཏེ་ནེ་མཆོད་རྟེན་བཞེངས་ཚུལ་པོ་ཏེ་ཟུག་མ་མང་པོ་ཞིག་ཡོད་ཀྱག་ཞུ་ནོག། འོ་ད་ཨི་མཆོད་རྟེན་བཞེངས་ཚུལ་ལི་སྐོར་ལ་ཏེ་ནེ་གཙོ་བོ་ཏེ་ནེ་བདེན་པའི་ད་དག་ས་ང་ཏང་མཆོད་རྟེན་ཆ་བརྒྱད་དང་སྐུ་གདུང་ཆ་བརྒྱད་ཟེར་ཏེ་ཏེ་ཟུག་ག་ཏེ་ནེ་ཏེའོ་ང་ཏང་སྐུ་གདུང་མཆོད་རྟེན་ཆ་བརྒྱད་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་དྲན་པ་རྗེས་སུ་སྐུ་བལྟམས་པ་དང་ད་ཅི་ནང་མཛད་པ་བརྒྱད་པོ་ང་ཏང་དྲན་ཅེས་སི་སྐུ་གདུང་ཏེ་ནེ་ང་ཏང་བདེ་བར་གཤེགས་པའི་མཆོད་རྟེན་བརྒྱད་ཞུ་བ་ནོག། ཏེ་ནེ་སྐུ་གདུང་ཆ་བརྒྱད་པོ་ཏེ་ནེ་རྒྱལ་པོ་རྣམས་ཀྱིས་ཏེ་ནེ་རང་རང་ངི་སྟོན་པ་ཐུགས་རྗེ་ཅན་ནི་སྐུ་གདུང་རིང་བསྲེལ་དང་ཤ་རི་རམ་གུན་ཏེ་ནེ་མཆོད་པ་ཕུལ་ཅེས་སི་ཏེ་ན་བཞུགས་ཞུ་བ་མཛད་དེ་ཏེ་ནེ་དག་སའང་ཏེ་ནེ་ང་ཏང་འཛམ་བུ་གླིང་ངི་ཡུལ་ད་ཏེ་ནེ་བདེན་པ་དག་ས་སིང་ཧ་ལ་ཤྲི་ལང་ཀ་ཡོད་དེ་ནོག། ཏེ་ནེ་སངས་རྒྱས་སི་སྐུ་རུས་དང་སངས་རྒྱས་ཀྱི་ཆེམ་གྱི་མཆོད་རྟེན་ཡོད་ཀྱག། ད་ཏེ་ནེ་ཏེ་ན་ནང་བཞིན་ཅིག་དག་ས་ཨ་རུ་ཐའི་ལེན་ལ་ཡོད་དེ་ནོག། ད་ཐའི་ལེན་ཡང་ཏེ་ནེ་དག་ས་སངས་རྒྱས་ཀྱི་ཏེ་ནེ་སྐུ་རུས་པོ་ཏེ་ཤྲི་ལང་ཀ་ནེ་ཞུས་ཏེ་ཁྱེར་པིན་མོལ་དུག། ཏེ་ནེ་རྒྱ་གར་ལ་ཡིན་ནོག། ཏེ་ནེ་རྒྱ་གར་ལའང་ཏེ་ནེ་དག་ས་རྒྱལ་པོ་ཨ་ཤོ་ཀའི་ཏེ་ནེ་སྲས་ཏེ་ནེ་སངྒ་མི་ཏྲ་ནང་ད་ཁོང་ནེ་ཏེ་ནེ་སིང་ག་ལ་ཞུ་བ་མཛད་དེ་ཏེ་རུ་མཆོད་རྟེན་མ་མང་པོ་ཞིག་བཞེངས་ཀྱག། ཏེ་ནེ་དག་སའང་ཏེ་ནེ་ང་ཏང་ཏེ་ནེ་ཝཱ་ར་ཎ་སིའི་མཆོད་རྟེན་ནེ་ནང་ལོགས་ཀ་དག་ས་ང་ཏང་དྲི་གཙང་ཁང་ན་བཞུགས་ཁན་ནི་ཏེ་སངས་རྒྱས་ཀྱི་གདུང་རུས་ཚང་མ་ད་ཏེ་ཟུག་ག་ཏེ་ནེ་རིང་བསྲེལ་མ་མང་པོ་ཞིག་མཇལ་རྒྱུ་ཡོད་དེ་ནོག། འོ་ད་འོ་ཏེ་ཚང་མ་ཏེ་ནེ་སྟིང་ནེ་ཏེ་ནེ་སྟོན་པ་ཐུགས་རྗེ་ཅན་གོ་སྐུ་མྱ་ངན་ལས་འདས་པའི་ཚུལ་བསྟན་ན་མཛད་དེ་ཏེ་ནེ་ཁོང་གུན་ནི་སྐུ་གདུང་རིང་བསྲེལ་ལ་བཞེངས་ཁན་ནི་མཆོད་རྟེན་པོ་ཚང་མ་ད་མཆོད་པའི་རྟེན་ཞུས་ཏེ་འོ་ཟུག་ཞིག་ཡིན་ནོག། ད་ཨི་བོ་ཏེ་ནེ་ང་ཏང་དག་ས་མཆོད་རྟེན་ནི་རྣམ་བཤད་ཙོགས་མདོར་བསྡུས་ཙོགས་ཤིག་ཡིན་ནོག། ད་རུང་མ་མང་པོ་ཞུ་རྒྱུ་ཡོད་ཀྱག། ད་ཏེ་གུན་ཡང་སྟིང་ནེ་ང་ཏང་ཡང་དུས་ཚོད་ཅིག་ཐོབ་ན་ཏེ་ནེ་ཞུ་ཅེས་སི་བརྩོན་འགྲུས་ཅོ་ཡིན། ད་དེ་རིང་ཨིན་ནེ་ཀ་མཚམས་བོར་ར་མཛད་དེ་ཚང་མ་ལ་ཐུགས་ཕན་གསོ་བའི་རེ་བ་ཡིན། ཚང་མ་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུ་ཅེས་ཡིན། ཇུ་ལེ། ཐུགས་རྗེ་ཆེ་ཞུ་ཅེས་ཡིན།